ହ୍ୟାଲୋ, ହାଏ, ନମସ୍ତେ, ଭଲରେ ଥାଅ ସମସ୍ତେ। ତ ମୁଇଁ ଏବେ ଆସିଗଲି ଆମର୍ ଗାଁ ରଣ୍ଡାବାଡ଼ି, ଯେନ୍ଟା କି ଆମର୍ ଗାଁ ବୋଲେ ଫେମସ୍ ଆଏ। ତ ଆରେ ମୁଇଁ ଆଇଲି ଏବେ ସନ୍ଧ୍ୟା ଟାଇମ୍କେ। ତ ଏବେ ବାରା ବାନ୍ଧାର ସରିଗଲା, ମେସିନ୍ ମିଲେଇବାର ଅଛି। ତ ଏନ୍ତି ଆମର୍ ଦେଶିଆ ଲୋକ୍ କାମ୍ କରବାର ଚଲେ, ଏନ୍ତି ସବୁ ବାରା କିଛି ବଇ ନେବାର ଅଛି। ଦେଖି ପାରୁଛ କେଡ଼େକଟା ସୁଲଡାଙ୍ଗ ଘୁଷିକିରି ପୁରା ପେରାକ୍ ପେରାକ୍, ପେରାକ୍ ପେରାକ୍, ପେରାକ୍ ପେରାକ୍ ଇଣ୍ଡବାର ଅଛି ଏନ୍ତି ଏକା। ତ ମୁଇଁ ଏବେ ଆସିଛି, ଏବେ ଯିବୁ, ମେସିନ୍ ମିଣ୍ଡେଇବୁ। ଆରେ ଆତେ ପାନି ପାଣ୍ଡା ଦରଲି ଅଛି, ଆରେ ପୁରା ଇଣ୍ଡବି ଅଛି। ଆଗେ ଆଗେ ସବୁ ବଇକିରି ଯିବା। ତ ଆରେ ଗୋଟେ ଭିଡ଼ିଓ ଲାଗି ପାଟଲା ଖୁଡ଼ିଆ ଦେଖାଇରଲି, ତାହେଲେ 1 କିଲୋମିଟର ବଇ ବଇ ଯିବାର ଅଛି ଆରେ। ମୁଇଁ ପାନିରେ ସେ ଆମ କହୁଥିଲେ ପହଞ୍ଚି ଗଲି, ଯେନ୍ଟା କି ସନ୍ଧ୍ୟାରେ ଏଠି ବହୁତ ମନ ଭାଇ ଡରାଇ ଭାଇ, ଯେନ୍ତି କି ଆଗେ ଗୋଟେ ମାନେ ଗୋଟେ ଏମିତି ଲଭ୍ କରିକିରି ଆଗା ବ୍ରେକଅପ୍ ହେଇଗଲା। ତ ଆସିକିରି ସେ ଆମ ଗଛ ଉଚକିରଲା। ତ ଏଇଟା ପାଇଁ ସନ୍ଧ୍ୟା ବେଳେ ଏଇଟା ସବୁ ଡରାଇସି। କି ଜାଗା ମସ୍ତ ଖତରନାକ ଅଛି। ତ ଆମ ଗଛ ମାନେ ଦେଖବା ତାର କେନ୍ତା କେଡ଼େ ବଡ଼ ବଡ଼ ଅଛି। ହିଲେ ଗୋଟା ମନ ସବୁ ବଡ଼ ବଡ଼ ଆକା ଅଛି। ଟିକେ ଆଇବା ଦେଖିଲା ସନ୍ଧ୍ୟା ବେଲା ଭୟଙ୍କର ଡର ଲାଗ୍ସି। ତ ଆରେ ସି ଦେଖବାର ତାର ସି ଗୋଟେ ଅଛି ନାଇଁ କି, ସି ଭିତରେ ପୁରା ଗୁପ୍ତା କିରା ଅଛି। ତ ହେ ଗାଇସ୍, ମେସିନ୍ ଷ୍ଟାର୍ଟ ହେଇଗଲା ଏବେ। ଦେଖବାର ତାର ବାସ୍, ତ ମିଣ୍ଡେ ଲାଗି ପଡ଼ଲା। ଆମର୍ ସିଆନ୍, ବଡ଼ୁ, ବଡ଼ାଇ, ବାବା, ସବୁ ଯାକ ମିଣ୍ଡେ ବାସ୍ ଏବେ। ଆଇଲା ଆମର୍ ଜରି ବେଟୁ, ବେଟି ବୁଲଲାନ ଜରି। ଆନ୍ଧାରକେ କାଲିଆ କାଲିଆ ଦିସ୍ଲା ମାତ୍ର ମୁଁ। ମୁନା ବେଟୁ ଆଏ, ଆକ୍ଚୁଆଲି ଜରି ବେଟୁ ନାଇଁ, ମୁନା ବେଟୁ। ତ ପିରି ପୁରା ଉଠଲାନି ଗୋଟେ 5 ଫୁଟ, 10 ଫୁଟ ବରା ହେଇସି। ତ ଇଟା ଏନ୍ତି କାଏ ଗଛ କରଲାନି ଜାନର ବାସ୍। କାଟା ଅଛେ କହିଦେସ୍। ଇ ନଦୀ କିରି କାଏ ମେସିନ୍ ସାଉଣ୍ଡ ଦେଲା। ଫାଷ୍ଟ ଏନ୍ତି କରବାର ଆଏ। ହଁ, ଏନ୍ତି କରି କାଟବାର ଆଏ। କଟରି ନାଇଁ ମିଳିଲେ ଦତେ କତରବାର ଆଏ। ଏଟା ବଡୁ, ଆଟା କାକଡ଼ା କଡୁ। ଆର୍ ଏଟା ନେବା ଲାଗ୍ସି, ଯେନ୍ ମେସିନ୍ ଭର୍ତ୍ତି କରଲାନି କି ନାଇଁ। ଏଟା, ତ ଏଟା ଆମର ହେଭି ଡ୍ରାଇଭର, ଯେନ୍ ଟ୍ରାକ୍ଟର ବାଲା ସେ ଡ୍ରାଇଭର ବାବୁ। ତ ଏଟା ଆମର ସିଲା ବାବୁ ଷ୍ଟାର୍ଟ କରିଥିଲେ ଏଟା। ଚେନାଲ ସବସ୍କ୍ରାଇବ କର ବୋଲ ଗାଇସ୍। बताओ ना क्या? बताऊंगा। ଫାଇନାଲ ଅଧା କାମ ସରିଗଲା। ତ ଏଇଟା ଧାନ କାଟ ମେସିନ୍, ଧାନ କାଟ ମେସିନ୍। ସରି, ସରି, ସରି। ମେସିନ୍ ନୁହେଁ, ଧାନ ମିଣ୍ଡା ମେସିନ୍ ଆଏ। ତ ଇ ବାଟ ଏନ୍ତି କି ଧାନ ବାହାରସି। ଆର୍ ସିଆନ୍ ବଡୁ, କାକଡ଼ା ବଡୁ, ବିଟଲା ସବୁ ଜାଗା ଇଲେଗେ। ଉଦାସ କାମ ବେଟା ବିଟଲା ଅଛି। ତ ଆମର ମୂଷା ମାର ତ ଦାଁତେ କତରଲାନି। ତ ଏବେ ଗୋଟେ ଅଧ ଘଣ୍ଟା ପରେ ଲାଗ୍ସି, ସବୁ ସରବା କଛେ। ଦେଖବାର ତ ପୁରା ଏକ ନମ୍ବର କ୍ୱାଲିଟି ମାଲ ଧାନ ବାହାରଲାନି, ତାର ମେସିନ୍ ବେଟଲେ। ତ ତାର ମେସିନ୍ ପୁରା ଏକ ନମ୍ବର ଅଛି, 2-3 ବର୍ଷ ହେଲା ଚାଲଲାନି, ପୁରା ଲାଗା ଲାଗି କୁଟକୁଟା କାମ ଚାଲଲାନି। ସିଆନ୍ ବଡୁ ତ ଇ ମେସିନ୍ ଏଟା ନି ବଡୁ। କ୍ୟାମେରାମ୍ୟାନ, ଜଲଦି ଫୋକସ କର। ତମକେ ଗୋଟେ ଜିନିଷ ଦେଖାଇବି, ଯୋଉଟା କି କଟରି ନାରଲେ, ଟିଙ୍ଗିଆ ନାରଲେ, ଆରି ବିରାଟ ବିରାଟ ନାରଲେ ଏନ୍ତି କାମ କରବା ପଡ଼ସି, ଯେନ୍ଟା କି ଦେଖି ନା ରସ ଦେଖବା, ଦେଖବା। हे प्रभु! हे प्रभु! ଗୋଟେ ସାଇଡ୍ ବିଡ଼ିକିରି ଏନ୍ତି ଦାଁତେ କତରା ପଡ଼ସି ଡରିକି। ଯଦି ବାସ୍ତା ନା ମିଲଲା, ତ ଇ ବିଣ୍ଡିଆ ଡାକବାସ, ଦାଁତେ କତରସି ଡରି। ଏକ ନମ୍ବର ଦାଁତେ କତରବା କାଜେ, ଦେଖିଦେଲା ସେ ଲୁଚି ବୁଲଲାନି। ଫାଇନାଲି ଆମର କାମ ଶେଷ ହେଇଯିବା ପାଇଁ ଟିକେ ଅଳ୍ପ ସମୟ ଦରକାର। ଅଧାରୁ ଅଧା କାମ ଶେଷ ହେଇଯାଇଛି। ତ ଏବେ ଆସି ଆମର ଛୋଟା ହାତୀ ପହଞ୍ଚି ଯାଇଛି। ତ ବ୍ୟାକ୍ ସାଇଡ୍ରେ ଦେଖିପାରୁଥିବେ, ପୁରା ଲୋଡିଂ ହେଲାନି କୁଟକୁଟା, ପୁରା ଲୋଡିଂ ଚାଲଲା ଅଛି ଧାନ। ଦେଖା, ପୁରା ଲୋଡିଂ ହେଲାନି ଏବେ। ଲୋଡିଂ ଫୋଡିଂ ସରଲା, ଏବେ ଘରେ ଯିବା ଅଛୁ। ଏ ବୁବି ଆମ ଆସିଲୁ, ଯୋଉଟା କି ଦେଶୀ ମଦ ନା ମିଲଲା, ତ ଆମେ ତଣ୍ଡା ଖାଇବା ପଡଲାନି। ଆମର ଧାନ ଲାଷ୍ଟ ହେଇଗଲା ଅଛି। ହଁ। ହେଲେ ରାତିକେ କାଟାଲେ ବନେ ଚକନା ଚକନି। ତ ଆଜି ଆଜିର ଭିଡିଓ କେନ୍ତା ଲାଗଲା ଜରୁର କମେଣ୍ଟ କରି କୁହା। ଆମେ ତ ବୁଥମଡ଼ି ପରେ ହେଇଗଲୁ ଏବେ। ଘର୍ ଯିବା ସେ ଦେଖବାର୍ ତ ଆମର ଛୋଟା ହାତୀ ଲେଖା ଅଛୁ। ତ ରହିଲୁନି, ବାଏ।